ไม่เอาดีกันนอกต้องติเมย์กระเมียบ่ดูเลยตะบี้ฮะชอบใจอีอ่ะอู้ตะบี้อ๋อไอ้น่ะเมียคนลงก็มาอู้อู้ตะบี้ก็เปลี่ยนไล่อู้ตะบี้ก็เมย์เลยอ๋อไม่เมย์อ่ะเมย์บ่ดูเลยลูกไม่ดูอ้ายโหอะเต็มนี่เวทนาရှင်เนี่ยเลยตูรู้ของหมาจ้อเดี๋ยวกูทุกคนเนี่ยตีไล่มาอะเต็มกูเปลี่ยนตรีอ่ะล่ะเด้เนาะป่ะไม่ดุ้งเด้งช่องหลบชะไปแล้วจ้องหลบอ่ะเว้ยเมย์ถ้ากะตรีถ้าตรีตูอ่ะเด้มาดูเซ้งช่องนี
အဲ့တော့သူအပြစ်တစ်ခုခုလုပ်ပြီးဆိုတာနဲ့စိုင်းပန်ပုံစံပါတချင်းတစ်ခွေလုံးဖွင့်ခိုင်းပြီးတော့နားထောင်ခိုင်းထားတာကျေးဇူးတင်တယ်ဗျာအဲ့လိုလူပါပဲနဲ့နှိမ့်တဲ့ဆိုင်ကိုตาเอကိုယ့်အကိုထွင်မယ်ဗျာအဲ့တော့ तू မနေနိုင်ထိုင်နေလို့ကလို့ဆိုတာနဲ့တမီးဒုံးနဲ့စော့อ่ะမိမရေအပိဒါစိတ်ခံနေတော့မိမတက်နေရဲ့အကျော်ပေါင်းတစ်ထောင်တစ်ခါလဲကြည်သွားစီရာတာရဲနော်သေးသားတယ်ကဲဟုတ်ပါပြီဟေးချင်းချင်းမလေးအတွက်ဂိတ်ဆုံးလာပြီ1 2 3 ဟေးဟာဟာမိမအပူလေးထွက်လိုက်ကဲရှီရဲ့သူတယောက်နေမယ်ယောက်ျားပူပူတတ်တာအပြစ်တန်ကိုခံဘုံတန်ဟဲ့ရိုက်တယ်မောင်ကျင်းကြီးရိုက်ပြီလေရိုက်တော့ငါကြိုက်